ພໍ່ແມ່ພີ່ນ້ອງປ້ອງປາຍເບິດສູ່ຄົນເນາະ FC ທາງຊ່ອງບ່າວພູມ Channel ເນາະ. ມື້ນີ້ກໍມາພໍ້ກັບບ່າວພູມຄືເກົ່າເນາະພີ່ນ້ອງເນາະ. ມື້ນີ້ບ່າວພູມກໍຊິມາຕາມແນວທາງໃຫ້ພີ່ນ້ອງຄືເກົ່າເນາະ ສຳລັບຫວຍລາວພັດທະນາເນາະຄັບເນາະ ຂອງງວດວັນທີ 23 ເດີພີ່ນ້ອງເດີ. ສ່ວນວັນທີ 19 ເນາະ ບໍ່ໄດ້ກັບຫ້ອງເນາະ ແລ້ວກະບໍ່ໄດ້ກັບຫ້ອງມາ ກໍເລີຍບໍ່ໄດ້ລົງແນວທາງໃຫ້ພີ່ນ້ອງເນາະ ກໍເລີຍລົງເປັນຄລິບສັ້ນໃຫ້ພີ່ນ້ອງເນາະ. ສຳລັບລາວພັດທະນາເນາະ ກໍຖືວ່າປັງເນາະພີ່ນ້ອງເນາະ ໃນເບິ່ງໃນຄລິບສັ້ນກໍຖືວ່າປັງເນາະພີ່ນ້ອງເນາະ. ເພາະສະນັ້ນກໍຕາມກັນຕໍ່ເນາະພີ່ນ້ອງເນາະ ຂອງງວດວັນທີ 23 ເນາະ ຂອງງວດວັນທີ 19 ທີ່ຜ່ານມາເນາະ ໃຫ້ເບິ່ງຍ້ອນຫຼັງເນາະ. ສ່ວນໃນເດັ່ນ 4 ກັບ 5 ເນາະ ແຕ່ວ່າບໍ່ມາເນາະພີ່ນ້ອງເນາະ ງວດວັນທີ 19 ເນາະ ທີ່ມັນອອກ 789 ເນາະ ຊຸດວິນເຂົ້າເນາະພີ່ນ້ອງເນາະ ນີ້ 89 ເນາະ ນີ້ຊຸດວິນເຂົ້າ ແຕ່ວ່າຕົວເດັ່ນບໍ່ເຂົ້າເນາະພີ່ນ້ອງເນາະ ສຳລັບງວດວັນທີ 19 ເນາະ. ເພາະສະນັ້ນກະໄປກັນຕໍ່ເນາະຄັບເນາະ ງວດວັນທີ 23 ເດີພີ່ນ້ອງເດີ ບາດນີ້ 23 ມົກກະລາ 69 ເນາະຄັບເນາະ ສຳລັບລາວພັດທະນາເຮົາ 23 ມົກກະລາ 69. ສ່ວນໃຜບໍ່ຢາກພາດແນວທາງກໍສາມາດແອັດລາຍມາເຂົ້າບ້ານຂຽວເລີຍເນາະພີ່ນ້ອງເນາະ. ກະຖ້າວ່າມີຄ່າໃຊ້ຈ່າຍບໍ່ ກະບອກຕົງໆເນາະພີ່ນ້ອງເນາະ. ບ່າວກໍເກັບ 100 ຕໍ່ເດືອນເນາະ ແຕ່ວ່າລົງແນວທາງໃຫ້ຄູ່ມື້ເນາະພີ່ນ້ອງເນາະ ສຳລັບໃນບ້ານຂຽວເນາະ. ຖ້າວ່າໃຜສົນໃຈເນາະ ກໍແອັດລາຍມາໄດ້ເນາະພີ່ນ້ອງເນາະ 100 ຕໍ່ເດືອນເນາະພີ່ນ້ອງເນາະ. ກະແນວທາງກໍມີເຂົ້າຄູ່ມື້ເນາະພີ່ນ້ອງເນາະ. ສຳລັບຄົນທີ່ວ່າມັກສ່ຽງໂຊກເນາະ ບາງເທື່ອບ່າວບໍ່ມີເວລາມາລົງຄລິບໃຫ້ເດ້ພີ່ນ້ອງ ແຕ່ວ່າໃນບ້ານຂຽວນີ້ເນາະ ບ່າວກະລົງໃຫ້ຄູ່ມື້ເນາະພີ່ນ້ອງເນາະ ກໍບໍ່ເຄີຍພາດເນາະ. ສຳລັບບ້ານຂຽວເຮົາກະມີຫຼາຍແນວທາງພີ່ນ້ອງ ຕັ້ງແຕ່ດາວໂຈນ ນິເຄ ຈີນ ຕັ້ງແຕ່ເຊົ້າຮອດຄ່ຳ ເວົ້າງ່າຍໆຊະພີ່ນ້ອງເອີຍ. ຖ້າວ່າໃຜສົນໃຈກໍແອັດລາຍມາໄດ້ເດີພີ່ນ້ອງເດີ ສຳລັບບ້ານຂຽວເນາະ. ແອັດລາຍມາໄດ້ເດີພີ່ນ້ອງເດີ ຖ້າໃຜສົນໃຈເນາະ. ຢ່າງມື້ຄືນນີ້ກໍປັງຢູ່ເນາະພີ່ນ້ອງ ບ້ານຂຽວກໍປັງເນາະ. ຢ່າງມື້ນີ້ກໍຮານອຍກໍປັງເນາະ ສຳລັບບ້ານຂຽວ ແຕກທັງສອງໜ່ວຍເນາະພີ່ນ້ອງ. ແຕ່ວ່າບ່າວບໍ່ໄດ້ລົງແນວທາງໃຫ້ເນາະ ແຕກທັງສອງໜ່ວຍເນາະພີ່ນ້ອງເນາະ. ສຳລັບຮານອຍນີ້ມີສິດເຂົ້າຄູ່ມື້ເດີພີ່ນ້ອງເດີ ສຳລັບຮານອຍເນາະ. ແອນເນາະພີ່ນ້ອງ DMT ນີ້ເດີພີ່ນ້ອງເດີ. ຖ້າວ່າໃຜສົນໃຈຢາກເຂົ້າບ້ານຂຽວເນາະ ນີ້ກະແອນ DMT ພູມ 26 ນີ້ພີ່ນ້ອງ ນີ້ແອັດລາຍມາໄດ້ເນາະ. ອັນນີ້ຄື ID ລາຍບ່າວເນາະພີ່ນ້ອງເນາະ ອັນນີ້ ID ລາຍບ່າວເນາະ. ກະເພາະສະນັ້ນກະໄປຮັບຊົມແນວທາງນຳກັນຕໍ່ເນາະຄັບເນາະ ງວດວັນທີ 23 ພີ່ນ້ອງ. ມັນອອກມາເກີນ 31 96 85 ສຳລັບເດັ່ນເນາະພີ່ນ້ອງເນາະ ງວດວັນທີ 23 ເນາະ ໃຫ້ເດັ່ນຕົວນີ້ເດີພີ່ນ້ອງ 6 ເດັ່ນ 6 ກັບ 7 ເນາະ. ສ່ວນຕົວເດັ່ນຄື 6 ເນາະ 7 ຄືຕົວລອງເດີພີ່ນ້ອງ. ນີ້ກະສຳລັບແນວທາງຂອງເນາະ ນີ້ ເດັ່ນ 6 ກັບ 7. ອັນນີ້ກໍມາຈັບຄູ່ນຳກັນເນາະພີ່ນ້ອງເນາະ. ສຳລັບຈັບຄູ່ເຮົາຊິເອົາມາໃສ່ກັບຊຸດວິນ ກໍໄດ້ເລກຕົວເກົ່າເນາະພີ່ນ້ອງ. ແຕ່ວ່າບ່າວບອກກ່ອນເນາະພີ່ນ້ອງເນາະ ສູດນີ້ກັບສູດບ້ານຂຽວນີ້ຄົນລະສູດກັນເດີພີ່ນ້ອງເດີ. ແຕ່ວ່າສູດບ້ານຂຽວນີ້ເດີນດີມາເກົ້າງວດຕິດເດ້ເນາະພີ່ນ້ອງເນາະ. ສຳລັບສູດບ້ານຂຽວເນາະ ເດີນດີເຂົ້າເກົ້າງວດຕິດເດ້ພີ່ນ້ອງເດີ ສຳລັບບ້ານຂຽວເນາະ. ມາຈັບຄູ່ນຳກັນເລີຍພີ່ນ້ອງ 61 62 63 68 71 72 73 78 ນີ້. ສຳລັບສູດບ້ານຂຽວນີ້ກໍຖືວ່າເດີນດີເນາະພີ່ນ້ອງເນາະ ເຂົ້າເກົ້າງວດຕິດເນາະພີ່ນ້ອງ. ສຳລັບເດັ່ນງວດນີ້ເນາະ ບ່າວມັກໄປທີ່ 62 63 68 ແລ້ວກະນີ້ຄືໂຕມັກເນາະພີ່ນ້ອງເນາະ. ສຳລັບແນວທາງເນາະ ງວດວັນທີ 23 ພີ່ນ້ອງ 4 5 3 ນະ. ສຳລັບຄລິບນີ້ເນາະ ບ່າວກະຝາກໄວ້ພຽງສ່ຳນີ້ເນາະພີ່ນ້ອງເນາະ. ຢ່າລືມ ກົດໄລ ກົດແຊ ກົດຕິດຕາມຊ່ອງບ່າວພູມ Channel ນີ້ເດີພີ່ນ້ອງເດີ. ຖ້າວ່າສົນໃຈແນວທາງເນາະ ຫຼາຍແນວທາງກໍສາມາດແອັດໄລນ໌ມາໄດ້ເດີພີ່ນ້ອງເດີ. ນີ້ຕາມນີ້ເລີຍເນາະພີ່ນ້ອງເນາະ @DMTPhum26 ພີ່ນ້ອງ ນີ້ມີຫຼາຍແນວທາງໃຫ້ເລືອກເນາະພີ່ນ້ອງເນາະ. ສຳລັບຄລິບນີ້ກໍຝາກໄວ້ພຽງສ່ຳນີ້ເນາະ. ຢ່າລືມກົດໄລ ກົດແຊ ກົດຕິດຕາມບ່າວພູມ Channel ນີ້ເດີພີ່ນ້ອງເດີ. ສຳລັບຄລິບນີ້ກໍສະຫວັດດີຄັບ. ເບົາລືມໃຫ້ວິນເນາະພີ່ນ້ອງເນາະ ລືມບອກຕົວວິນມັນ. ສຳລັບວິນເນາະ 8123 ຄັບເນາະ. ນີ້ຄືເລກວິນເດີພີ່ນ້ອງ. ຖ້າວ່າມັກເອົາໄປຕັດຫຼິ້ນກໍໄດ້ເດີນີ້ 81 ແລ້ວກໍ 23 ເນາະ. ກໍຝາກໄວ້ພຽງສ່ຳນີ້ເນາະພີ່ນ້ອງເນາະ. ກໍຂໍໃຫ້ພີ່ນ້ອງທຸກຄົນປັງໆເນາະພີ່ນ້ອງເນາະ. ຢ່າລືມເດີພີ່ນ້ອງເດີ. ສົນໃຈກໍແອັດໄລນ໌ມາໄດ້ເນາະຄັບເນາະ. ສຳລັບຄລິບນີ້ກໍຝາກໄວ້ພຽງສ່ຳນີ້ເນາະ. ສະຫວັດດີຄັບ.